ଖାତିର ନାହିଁ ଏତେ ଜୋର ହସୁଛି ଗୋଟେ କେହି ଗୋଟେ ଖାତିର କରୁନାହାନ୍ତି ଗୋଟେ ବ୍ୟବହାର ତାଙ୍କର ସେତିକି ଶାଳୀନତା ନାହିଁ କିଏ ବା କରିବ ଏଠି ତ କେହି ନାହାନ୍ତି ଆଉ ମୋତେ ଡରିବ କିଏ ହାସ୍ 2 ବର୍ଷ ହେଲା କରୋନା ଆମକୁ ମାଡ଼ି ବସିକିରି ଧରିଥିଲା ହଁ 2 ବର୍ଷ ଘରେ ବସି ବସି ଆଣ୍ଠୁ ଏଣ୍ଟିକି ଦରଜ ପାଇଲି ସବୁ ପ୍ରକାର ରୋଗ ମୋତେ ଧରିଲା ତାପରେ ତୃତୀୟ ବର୍ଷକୁ ଏଥର ଦଶହରା ଆଇଛି ଏବେ ଏଇନା 6-7 ଦିନ ଆମକୁ ଏଇନା ଷ୍ଟାଚୁ ହେଇ ବସିବାକୁ ପଡ଼ିବ ଯେପର୍ଯ୍ୟନ୍ତ ଭସାଣି ନ ହେଇଛି ଆମେ ଏମିତି ହେଇକି ରହିବାକୁ ପଡ଼ିବ ଏଇଟା କ'ଣ ଦଣ୍ଡ ଏଇଟା ଯମ ଦଣ୍ଡ ଇଏ ଟୁପୁ ଟୁପୁ ଏଇ ପଛରେ ଗୋଟେ କବିତା ପଢ଼ୁଛି ଦେଖି ରାବଣ ନା ଆପଣ ତମେ ନମସ୍କାର अरे महिया तू ନନା ମୁଁ ବା ଆଇଛି ମାଆଙ୍କ ହାତରୁ ପୁରା ବଧ ହେବି अरे मु बा सैया तू बध हबु मु दग्ध हेबी ଦଗ୍ଧ କ'ଣ ସେଟା अरे दग्ध माने निया जळीबा ଓ ତମକୁ ନିଆଁରେ ପୋଡ଼ିକି ମାରିବେ अरे महिया ଓ तोर जे मइज ठेला कोन हला ହା ତା କଥା କୁହନି ଆରେ ସକାଳୁ ସକାଳୁ ପୁଅର ତାର କ'ଣ ଝଗଡ଼ା ଝଗଡ଼ି ହେଲେ ଭଙ୍ଗା ଭଙ୍ଗି କରିକି ନିଜ ସିଙ୍ଗଡ଼ା ଭାଙ୍ଗିଦେଲା ତାକୁ 6 ନମ୍ବର ମେଡ଼ିକାଲରେ ଆଡ଼ମିଟ୍ କରିକି ଆଇଛି पुओ संगे झगड़ा करी ହଁ ବୁଝିଲ ନା ପୁଅ ବିବାହ ପରେ ସ୍ୱର୍ଗ ମର୍ତ୍ତ୍ୟ ପାତାଳ ସବୁଆଡ଼େ ସେଇଆ ମାଇକିନା କଥାରେ ପଡ଼ି ଭାଗ ବଣ୍ଟାକୁ ନେଇକି ସବୁଆଡ଼େ ଘରେ ଘରେ କଳି କ'ଣ କହିବି କହୁନା बुझिलु महिया तू पक्का गंडेला लोकटा तो संगे जे बसवास करिवो से पूरा चारि दौड़ कटा ହେ ନନା ମୋ କଥା କୁହନି ମୋର କ'ଣ ଅଛି ପୁରା କରୋନାର ଚାଞ୍ଚି ହେଇଯାଇଛି ଆଚ୍ଛା ନନା ତମର କ'ଣ ଗୋଟାଏ ମୁଣ୍ଡ ଆଉ 9ଟା ମୁଣ୍ଡ କେଉଁଠି ଥୋଇଲ अरे कहना रे महिया कोरोना पर जो लंकार अवस्था विश्वास करूँ पूरा कतरे भुसुड़ी जाइए एते टेंशन 10टा मुंड केते अमृत लगेबी से गोटे मुंड नहीं चलू ବୁଝିଲ ନା କରୋନା ପରେ ସମସ୍ତଙ୍କ ଅବସ୍ଥା ବେହାଲ ହେଇଯାଇଛି ଆରେ ଦରମା ଦେଇନି ବୋଲି ମଣିଷ କହୁଛି ଚାକିରି ଛାଡ଼ କ'ଣ କରିବି କହିଲ अरे मु भी सेया ना अरे मु भी गुड़े कर्मचारी को छटी कर सारे ଆଚ୍ଛା ନନା ରିଲାକ୍ସେସନ୍ ପାଇଁ ମୁଁ ଭାବୁଛି ଟିକେ ମର୍ତ୍ତ୍ୟମଣ୍ଡଳ ଟିକେ ବୁଲିଆ ଯିବା କି उचित उचित मु भी सेया भाबुथली कोरोना पर लोकंर परिस्थिति कौन देखी आसवा जाकि आ केमिति दशहरा पालन करछंती से भी देखी आसवा ଆଉ ତାହେଲେ ଆଉ ଡେରି କରିବା ଚାଲ ଚାଲ ନନା ଚାଲ जीवा तो ହଁ ମର୍ତ୍ତ୍ୟମଣ୍ଡଳ ନନା ଏବେ ହେଇଗଲା ହଁ अंकल अंकल मत चॉकलेट दियो अरे धन से वस्तुटा कौन खाती दो चुचुमा ବାବାରେ ତମେ ଯୋଉ ଜିନିଷ ମାଗୁଛ ସେ ଜିନିଷ ତ ଆମ ପାଖରେ ନାହିଁ ନା ए सोळा भिकारी ବୁଝିଲ ନନା ମର୍ତ୍ତ୍ୟମଣ୍ଡଳ ସବୁ ଯାକ ଛୁଆ ପରେ ଏମିତି ବଦମାସ ହଁ ବା अरे हे अरे देखुଛୁ भैया अरे एडी गेडी पिला केते बदमाश अरे मो लंकापति रावण के डर भी ना ताको ବୁଝିଲ ନା ସବୁ ଯାକ ଦୋଷ ହେଉଛି ଆପଣଙ୍କର ମୁଁ ତ ଆପଣଙ୍କୁ କହୁଛି 10ଟା ମୁଣ୍ଡ ନେଇକି ଆସନ୍ତୁ 10ଟା ମୁଣ୍ଡ ଆଣୁନାହାନ୍ତି ଗୋଟିଏ ମୁଣ୍ଡ କେହି ଡରୁନାହାନ୍ତି ଆଉ ରାବଣ କି ରାକ୍ଷସ କିଏ ଚିହ୍ନିବ ତମକୁ ନା ନା ଆଉ ଡରୁନାହାନ୍ତି ଆଉ ଭୟଭୀତ ହଉନାହାନ୍ତି ସେ ଆଗରୁ ଯେଉଁ ଗୋଟେ ଡରଟା ଥିଲା ସେ ସବୁ ଡର ଆଉ କିଛି ନାହିଁ ବୁଝିଲ କି ସେ ଡରଟା ରହିଲେ ଲୋକମାନଙ୍କ ପ୍ରତି ଭଲ କିନ୍ତୁ ବୁଝିଲ ହେ ଇଏ କ'ଣ बढ़िया बढ़िया आक्टिंग रावण महिषासुर चोखा पूरा अरे पूरा पूरी कौन बस्छ आमे सत सतिया ଆଉ से तुम रियल आक्टिंग देखिकी 10 टंका मु पुरस्कृत कली हेलो हेलो माइक टेस्टिंग ମେଲୋଡ଼ିଆ दर्शक बंधु महिषासुर आ रावण रोल रे खुशी है तुंध गाँव बांछा बेहेरा 10 टंका पुरस्कृत कले जय कला ଯା ପଳା अरे ये लोकर तो केते साहस अरे मते कहूची मु अभिनय करूची मु अभिनेता अरे मु रावण रावण ଏ ଯୋଉ ରଡ଼ି କରନି କଲିଜା ଗଳି ବାହାରକୁ ପଳେଇ ଆସିବ ଆମେ ଜାଣିଲୁ ତମେ ରାବଣ ମୁଁ ମଣିଷ ହେ ଇଏ କଳି ଯୁଗର ମଣିଷମାନଙ୍କୁ ଚାରି ଘୋରାକୁ ଜୁଆର ଆଉ କିଛି କୁହନି ଚାଲ ଚାଲ ଆଗକୁ ଯିବା ଆସ अरे मैया ଓ ए मैया कोडी भाई अरे आ तू जेट कोन करछु ଆଉ ଉପରୁ ଖସୁ ଖସୁ ଗଛରେ ନାଖିକି ରହିଗଲି ମୁଁ କ'ଣ ଜାଣିଛି ଭାରି ଚେର ବାଠି तेरिका ଏଇଟା ମର୍ତ୍ତ୍ୟମଣ୍ଡଳ ନା ଆସ ଆସ ଆଗକୁ ଯିବା ବୁଲିବା ଟିକେ ହଉ ଚାଲ ଗାଁରେ କ'ଣ ଘଟଣା ଘଟୁଛି ଟିକେ ମର୍ତ୍ତ୍ୟମଣ୍ଡଳ କ'ଣ ସବୁ ଚାଲିଛି ହେ ନନା ଏ ମର୍ତ୍ତ୍ୟମଣ୍ଡଳ ବରା ସିଙ୍ଗଡ଼ା ଖାଇ ତମେ ଯୋଉ ଅଜିନିଆ ଜିନିଷ ଇଏ କରୁଛ ए मौसा माने तुमको कौन देखा जाऊ ना कौन ହେଇ ରେ ଚେମା ତୁ ଶଳା ଆସିକି ଆମ ଦେହରେ ବାଡ଼େଇଲୁ ଆହୁରି ଆମ ଉପରେ ହାଉଳି ଦଉଛୁ अरे तमे दी जन जाई को स्टेज रे अभिनय करनो ए गली रास्ता रे काई हाबुडी होचो अरे मैया ये उद्धत युवक हमको नाटक करिया डाकुची
ପୁଣି ମଞ୍ଚରେ ଏ ମୂର୍ଖ ଆମକୁ ରଙ୍ଗରହସ କରୁଛୁ। ଆପଣ ଦୁଇ ଜଣ ତାହେଲେ ହେଲେ ପ୍ରଥପାନ୍ତ ଅଭିନେତା ଏ ରାସ୍ତାରେ ସବୁ ନାଟକ କରନ୍ତି ଆଁ? ଆଉ ରାସ୍ତାରେ ନା ଘାଟରେ ମୂର୍ଖ ଜାଣିପାରୁନୁ ନା ବେକରେ ଥୋଇଲ ଏଟାକୁ ଅନେକ ଏକା ଚୋଟେକରେ ତୋ ମୁଣ୍ଡ ଠାରୁ ଗଣ୍ଡିଟାକୁ ଅଲଗା କରିଦେବୁ ଆମେ। ହଁ। ବଢିଆ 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 ଜାଣିଲେ ବଢିଆ ଆକ୍ଟିଂ କରୁଛନ୍ତି ଆଉ। ଆଚ୍ଛା ଗୋଟେ କାମ କରିବେ ଇଏ ମତେ କିଛି ସମୟ ପାଇଁ ଆପଣଙ୍କ ପୋଷାକ ଟିକେ ଦେବେ। ଇଏ ପୋଷାକଟା ମତେ ଛୋଟ ହବ ଇଏ ମଉସା ଆପଣଙ୍କ ପୋଷାକଟା ମତେ ଠିକ ସାଇଜ ହବ ବୁଝିପାରୁଛନ୍ତି କଣ କହୁଛନ୍ତି ଭଡା ଦେବି ମ 35 ଟଙ୍କା କଣ କହୁଛନ୍ତି ଘଣ୍ଟାକ ପାଇଁ। ଏ ଦୁଷ୍ଟ ପାପି ଦୁରାଚାର ଦୂଷିତ ପବନ ତୁ ମୋ ସାଙ୍ଗେ ଥଟ୍ଟା କରୁଛୁ ମୁଁ ରାବଣ ମାରିଦେବି। ମଉସା ମୁଁ ଥଟ୍ଟା କରୁନି ମୁଁ ସତରେ କହୁଛି ମୋ ପଛରେ ପୋଲିସ ପଡ଼ିଛନ୍ତି ବୁଝିଲେ କି ନାହିଁ। ଗୋଟେ କାମ କରନ୍ତୁ ଏ ଆପଣଙ୍କ ଡ୍ରେସଟା ମତେ ଦିଅନ୍ତୁ ମୁଁ ପିନ୍ଧିଦେଲେ ପୋଲିସ ଆଖିରେ ଧୂଳି ଦେଇକି ପଳେଇଯିବି ନା କଣ କହୁଛନ୍ତି। ପୋଲିସ ମାନେ ସୈନ୍ୟ? ହଁ ପୋଲିସ ମାନେ ସୈନ୍ୟ ଏକ ପ୍ରକାର ସୈନ୍ୟ। ଏ ପର୍ସଟା ମୁଁ ପକେଟ ମାର କରିକି ନେଇକି ଆଇଛି ପୋଲିସ ମୋ ପଛରେ ପଡ଼ି ଯାଇଛି। ହଇରେ ଗବଗାଣ୍ଡୁ ଦଶହରା ଭଳିଆ ପର୍ବପର୍ବାଣି ତୁ ଚୋରି କରୁଛୁ? ଆଉ କେତେବେଳେ କରିବି ଏଇଟା ହେଲା ମଝି ଟାଇମ୍। ଏଇ ସମୟରେ ମେଢ଼ ଚାଲିଥିବ ଲୋକମାନେ ଗହଳି ଥିବେ ସମସ୍ତେ ବ୍ୟସ୍ତ ଭିତରେ ଥିବେ ଆଉ ମୁଁ ପଶିକି ଏଇ ଟାଇମରେ 2 ବର୍ଷ ହେଲା ଯୋଉ ପୁରା କୁଲୁମୁଲୁ ହେଇକି ଥିଲି ହାତ ପୁରେଇକି ପୁରା ଠିକ ସେ ଚୋରି କରିବି। ଏଇ ସୁଯୋଗକୁ ଆଉ ହାତ ଛଡ଼ା କରିବିନି। ଲଜ୍ଜା ଲଜ୍ଜା ଫୁ ଆ ଫୁ ନା ଇଏ ତ ସୁର ଭାଇ ଭଳିଆ ଲାଗୁନାହାନ୍ତି ଏଟା ଡୁପ୍ଲିକେଟଟା। ଆଉ ଆମେ ଡୁପ୍ଲିକେଟ ଇଏ ଶୁଆଟି ପୁରା ଅରିଜିନାଲ ପୁରା ଗୋଲ୍ଡ ବୁଝିଲ ନା। ଦେଖୁଛ ମାଙ୍କ ପୂଜାରେ କେତେ ଅବହେଳିତ ଚୋରି ଡକାୟତ ଏସବୁ କଣ ଭଲ ଲାଗୁଛି? ହଉ ଛାଡ଼ ଚାଲ ଯିବା ମେଢ଼ ଟିକେ ବୁଲିକି ଆସିବା। ଆସ ଆସ ହେଲା ଚାଲ। ଏ ମଇ ହଁ ଆରେ ର ଦେଖ ସେ କିଏ ଶୋଇ ତାକୁ ପଚାରୁନୁ। ଆଚ୍ଛା ଆରେ ପୁଅ ଟିକେ ଶୁଣିବୁ ଶୁଣୁ ଟିକେ ଏ ଯୋଉ ମେଢକୁ ରାସ୍ତାଟା କୋଉ ପଟେ ଟିକେ କହିଲୁ। ମେଢ ସଜା ହେଇଥିବ ରାସ୍ତାଟା କୁଆଡେ? ମତେ ଏଠି ଠେଲିକି ପକେଇଲା ଆଗେ ଆମେ ଠେଲିଲୁ ବେ ଆମେ ବା ଏବେ ସଙ୍ଗେ ସଙ୍ଗେ ଆସି ପହଞ୍ଚିଲୁ ତତେ କେତେବେଳେ ଠେଲିଲୁ ନା କହୁନା? ହେଲା ମୁଁ ମୂର୍ଖ ମୋ ପାଠୁଆ ମୋ ଅଶିକ୍ଷିତ ବେରୋଜଗାରୀ ମୋ ମନ ପଡିଯିବେ ଏଠି। ଆରେ ଯାଇଲୁ ଆଜ୍ଞା ଆରେ ଏଇଟା ମଧୁଆଟା ବେ ସୁରାପାନ କରିଛି ବେ ବାସ୍ନା ହଉଛି କାହାକୁ ମଜା କହିଲୁ ବେ? ନନା କହିଲେ ବେ ତୋ ବୋପା ମଧୁଆ ତୋ 14 ପୁରୁଷ ମଧୁଆ ଚୁପ୍। ଏଇ ପିତାଙ୍କ ନାମ ଧରୁଛୁ ଦେଖିଛୁ ଏଇ ଖଣ୍ଡାରେ ତତେ କାଟିକି 2 ପିସ୍ କରିଦେବି। ବେ ଜୋତା ଚିତ୍ରରେ ସେ 16 ଖଣ୍ଡା ଦେଖେଇଛି ମତେ ଡରୁଛ ମାଧିଆକୁ ସାଲା ମୁଁ ମୁତିକି ତତେ ନିଶା କରିକି ମାରି ଦଉଛି ବେ। ଆଚ୍ଛା ପୁଅ ଦଶହରା ଭଳି ପବିତ୍ର ପୂଜାରେ ତମେ ମଦ୍ୟପାନ କରୁଛ? ଇଏ ମଦ ପିଇବା ପାଇଁ ତ ଦଶହରାରେ ବୋନସ ମିଳେ ଆଉ ଏଠି ସବୁ ପିଇକି ଆଚ୍ଛା ପୁଅ କାହିଁ ମଦ ପିଉଛ ଦେହ ଭାଗ ଖରାପ ହେଇଯିବ। ମାରିବାକୁ ନା ଆମର ଇଏ କଣ କଣ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ କାର୍ଡ ଅଛି नो टेंशन। ଆରେ ତୁ ପିଇ ମରିଯିବୁ। ମାରିବାକୁ ପିଇ ମରିଯିବେ ହରିଚନ୍ଦ୍ର ଯୋଜନା ଅଛି ତୋ ସ୍ତ୍ରୀ ବିଧବା ହେଇଯିବ ଶୁଖିଲାକୁ ନା ହେଇଯିବ ବିଧବା ଭତ୍ତା ଅଛି। ନନା ଆକୁ ଆଉ ଦାଣ୍ଡ ମଝିରେ କାଣ୍ଡ ଜ୍ଞାନ ଦେବା ଦରକାର ନାହିଁ ହେଲା। ଆଙ୍କର ସବୁ ଯୋଜନା ସରକାର ଯୋଗେଇ ଦିଅନ୍ତି ଖାଲି ଇଏ ଯାହା ଉତ୍ପାତ ହବା କଥା ଆଉ ଚାଲ ଆମେ ଯିବା ଆଙ୍କ ହାତରେ କଥା ହେଲା ଆମ ଇଏ ତ ପଳେଇବ। ଜେଜ ଅନାନି ଉତ୍ପାତ ଯୋଜନା ଦେଖେଇବେ। ନନା ଯାହାକୁ ମର୍ତ୍ତ ମଣ୍ଡଳରେ ଯୋଉ ଆମର ମାଙ୍କ ପୂଜା ଧୂପ କାଠି ବାସ୍ନା ଝୁଣା ବାସ୍ନା କେତେ ସୁନ୍ଦର ଲାଗୁଛି କହିଲ। ତା ସାଥୁ ଘଣ୍ଟ ହୁଳା ହୁଳି ପୁରା ଦୁଲ ଦୁଲ ବାଜୁଛି ତାପରେ ଯୋଉ ଗୀତଟା ସିଂହ ବାହିନୀ କେତେ ଲାଗୁଛି? ଇଏ ମ୍ୟାଡ଼ାମ ଟିକେ ଶୁଣିବ କି? ଶୁଣା ଶୁଣି ପଛରେ ପଇସା ଫେକ୍ ତମାସା ଦେ।
ये माने अरे दशहरा को रेट बढ़ देई बक्सिस 1500 ए चिकना ताले तमे माने एठी नुआ এই ছাড় মতে ओहो ताले तमे माने बाबू लोक কাই নাই তো आउ ताले तमे माने माइप छडा किए कहला ताले तमे माने एमते छद्म बसर काई बुलुजो कौन पूरा ओरिजिनल बेस हमर देखिलो हौ हेला दशहरा पे मु डिस्काउंट करछि जणे के 1000 हेले तुमको आमे काई अर्थदान करिवु कोन भाई मोर नब आ मते दबनी ए मई कोन ना अरे जाइलु मते लागुची ये गोटे बारंगनाटा अरे ए चिकना ठीक धरिछु छी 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 टिक्की भी लाजे नहीं अरे तुम गोटे नारी है माँ को पूजा यही भाया कम कर मु माँ को टे खराब दृष्टि चाहिए बोली माँ निजे सिंह भाई है मत संहार करते तुम छी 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 तमे के जाननो सीता को हरण करी मु जुगे जुगे केमते अपदस्थ होइतली तुम गोटे नारी है कि माँ को पूजा समय एमिति काम करूछ माँ को ठारू किछि शिखि पालोनी अरे सळे एदिटा गोटे रात्रि नाटक करछन आ पूरा कैरेक्टर भीतर पसी जाछन तमे एठू जीवो ना पुलिस डाकी रेप केस रे फसाई नल्ला भागो नना ओ ओ भगवान कौन भाविकी आसते टे एंजयमेंट करने मर्त्य मंडल को आसते अरे इठी तो चोर खंट तस्कर अभाव नहीं आउ तो बाटर नारी की देखिल हाँ सीटी यदि आउ घंटा तुम रही था एमती नारी सशक्तिकरण बाण मारी था ए भसाणी पूर्व तुम पूरा जाली पोड़ी छरकार है तो खाली पाउस रही था भगवान अरे ज पलायती सह जीवती हाँ नना अधा रहीगला मो दशहरा हाँ नमस्कार प्रिय दर्शक बंधु मु कालीचरण आचार्य आपण भल पाइबा आशीर्वाद तैयारी गोटे कलाकारटे मु बोली मो कलाकार भल पाए आशीर्वाद कलाकार मस्त अच्छे गुंड जी ओडिशार सब घरे परिचित आपण जानी बांगरा बहुत टांगरा छोट सापर बहुत विष थाए ये बहुत ये टोकाटा ये तनु आमर मार्केट को नुआ आसछन कि बहुत सुंदर अभिनय तांकर साइड रे अच्छे उषा जे कि अनेक यूट्यूब चैनल काम कर समस्त मन किन नहीं सहित अरजित जानते गोटे मुवी अलरेडी आमर हिरो होते चिरकुटे बर्तमान से आम सहित जड़ित अच्छा गोटे बड़ टीमटा टीम्र घर गोटे ना थाए जमीक पद्मा निवास बैजयंती निवास सेमती आम घर ना हूँ आर सीरीज यूट्यूब चैनल आर सीरीज यूट्यूब चैनल जो चैनल माध्यम आपण अनेक मनोरंजन धर्मी कार्यक्रम देखिए जोटा कि देह को नेबेनी खुशी हेबे और अनेक प्रकार एंटरटेनमेंट माने चैनल अच्छी ता भितर आर सीरीज यूट्यूब चैनल एथिपाई आपन को भल लगे बोले आम कहूँ दाबी करी कहूँ कहीं ये मनोरंजन खोराक भरपूर अच्छी आपन देखिपारे खोराकटा मो डान साइड बस बांगराटा ये जो जानवे कौन आइटमटा हो सहित या भितर जे डायरेक्शन दौरान महेश दास महेश बहुत आमर सुंदर निर्देशक सहित सहयोग कर किसान भाई आ अनेक समस्त अच्छा भाई मैंने जो मान सहयोग अच्छी कितु एति गोटे कथा कहूँ आपन को कि आपड़ जो यूट्यूब चैनल खोलिए आमर आर सीरीज यूट्यूब चैनल प्लीज लाइक शेयर कमेंट तो आपड़ करेंगे कमेंट 100% करेंगे जेहेतु आम आम भूलटा सुधार चेष्टा करूँ आम आप किए कमेंट देखू न देखू कि आम मैंने कलाकार मैंने सब से कमेंट को आम देखी था कहीं आम निजर भूल को सुधार चाहिए प्लीज लाइक शेयर कमेंट करेंगे ता सहित गोटे ये भाया छोटिया बटन बेल बटन थी कौन करेंगे टाउटर सब्सक्राइब सेटा कौन करेंगे टप किना टपई देबे कोई चिन्ह रे नालिया चिन्ह कौन तुम घर आइला घंटी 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 चिन्ह गोटे अच्छी से टंग किना बजे देबे आउ थे कहूँ आर सीरीज यूट्यूब चैनल आम चैनल आपण को भल पाइबा आमको देखिए आपण मैंने सेमती आर सीरीज चैनल को भल पाइबा दिंतु आपण आशीर्वाद आम सबकि कारण दर्शक सब आम भात हांडी आउ थे आम समस्त कलाकार मान तरफ आपण को आडवांसली हापी दशहरा यही प्रोजेक्टा जो चली आम दशहरा चली जय जगन्नाथ जय माँ दुर्गा जय माताजी जय श्री राम।